အားလုံးမင်္ဂလာပါ။ သာယာသောနေ့သစ်မှာ ကျန်းမာစွာဖြင့် အသစ်တစ်ဖန် နိုးထခွင့်ပေးတဲ့ ဘုရားသခင် ကျေးဇူးတော်ကို အထူးပဲ ချီးမွမ်းပါတယ်။ ကောင်းကင်ဘာသာ ဆည်းပူးပါဆိုတဲ့ ခေါင်းစဉ်နဲ့ ကျွန်တော်တို့ ဘုရားသခင် နှုတ်ကပတ်တော်ကို အနည်းငယ် ချင့်ချိန်ကြပါစို့။ ရှင်မဿဲ အခန်းကြီး 6 အပိုဒ်ငယ် 19 မှ 21 ဖြစ်ပါတယ်။ သံချေးပိုးရွ ဖျက်ဆီး၍ သူခိုးထွင်းဖောက် ခိုးယူရာ မြေကြီးပေါ်မှာ ဘဏ္ဍာကို မဆည်းပူးကြနှင့်။ သံချေးပိုးရွ မဖျက်ဆီး၍ သူခိုးမထွင်းမဖောက် မခိုးယူရာ ကောင်းကင်ဘုံ၌ ဘဏ္ဍာကို ဆည်းပူးကြလော့။ အကြောင်းမူကား၊ အကြင်အရပ်၌ သင်တို့၏ ဘဏ္ဍာရှိ၏။ ထိုအရပ်သို့ သင်တို့၏ စိတ်နှလုံး ရောက်တတ်၏။ ဘုရားသခင် နှုတ်ကပတ်တော်အားဖြင့် အားလုံးပေါ်မှာ ဘုရားရှင် ကောင်းချီးပေးပါစေ။ ဒီကျမ်းချက်နဲ့ ဆက်ဆိုင်တဲ့ အကြောင်းအရာလေး နောက်တစ်နေရာ ရှိပါတယ်။ ကောလောသဲ အခန်းကြီး 3 အပိုဒ်ငယ် 1 ကနေ 4 ကို ကြည့်တဲ့အခါမှာ အထက်အရပ်၌ စပ်ဆိုင်သောအရာကို ရှာပါ။ အထက်အရပ်၌ စပ်ဆိုင်သောအရာကို စွဲလမ်းပါလို့ ဘုရားသခင်က နှုတ်ကပတ်တော်အားဖြင့် ဖော်ပြထားတာ တွေ့ရပါတယ်။ ဒါကြောင့် ဒီနေ့ ကျွန်တော် ကျွန်မတို့ ကိုယ့်ဘာကိုယ် ခွန်အားယူကြပါစို့။ သူတစ်ပါးကို သွန်သင်တာထက်၊ သူတစ်ပါးကို ဟောတာထက်၊ သူတစ်ပါးကို ပြောတာထက် ကိုယ့်အသက်တာမှာ တည်ဆောက်ကြပါစို့။ ကိုယ့်အသက်တာမှာ ဆင်ခြင်ကြပါစို့။ ကိုယ့်အသက်တာမှာ နှစ်သိမ့်ကြပါစို့လို့ ရှေးဦးစွာ အားပေးချင်ပါတယ်။ လောကကြီးကို ကြည့်လိုက်တဲ့အခါမှာ သူတစ်ပါးတွေ ကောင်းစားတယ်၊ သူတစ်ပါးတွေ ချမ်းသာတယ်၊ ကြွယ်ဝတယ်၊ သူတစ်ပါးတွေ ပိုက်ဆံအများကြီး သုံးတယ်၊ ဖြုန်းတယ်၊ ကားတွေ တိုက်တွေနဲ့ စေခံကြတာကို ကြည့်တဲ့အခါမှာ လူအနေနဲ့ ကျွန်တော် ကျွန်မတို့ဟာ တခါတရံ စိတ်မကောင်း ဖြစ်တတ်ပါတယ်။ တခါတရံ စိတ်ပျက်စရာလည်း ဖြစ်တတ်ပါတယ်။ တခါတရံ ဝမ်းနည်းစရာလည်း ဖြစ်ပါတယ်။ ဒါပေမဲ့ ဒီအရာတွေကို ကြည့်ခြင်းအားဖြင့် စိတ်ပျက်ဖို့၊ ဝမ်းနည်းဖို့၊ စိတ်မကောင်းဖို့တော့ မဟုတ်ပါဘူး။ ဒီမနက် သခင်ယေရှု ဖော်ပြတဲ့ နှုတ်ကပတ်တော်ဟာ ကောင်းကင်အရပ်မှာ ဘဏ္ဍာကို ဆည်းပူးဖို့ ပြောနေတာ ဖြစ်ပါတယ်။ အာမင်။ ဘုရားသားသမီးဖြစ်တဲ့ ကျွန်တော် ကျွန်မတို့ဟာ ကောင်းကင်အရပ်မှာ ဘဏ္ဍာကို ဆည်းပူးနေလို့ လောကအရာတွေ ခက်ခဲကောင်း ခက်ခဲလိမ့်မယ်။ ဆင်းရဲကောင်း ဆင်းရဲလိမ့်မယ်။ လောကမှာ မချမ်းမသာဘဲနဲ့ တခါတရံ ဝမ်းနည်းရတာ၊ စိတ်ပျက်ရတာ ရှိကောင်းရှိနိုင်ပါတယ်။ သို့သော် ကောင်းကင်နိုင်ငံမှာ ထိုဘဏ္ဍာတွေ ဆည်းပူးနေလို့ လောကအရာတွေ စွန့်လွှတ်ထားတာလည်း ဖြစ်နိုင်ပါတယ်။ အာမင်။ တချို့တွေက လောကအရာကို ရှာပြီးမှ လောကမှာ ဆည်းပူးပါတယ်။ လောကမှာပဲ စိတ်ရောက်ပါတယ်။ လောကမှာပဲ စွဲလမ်းကြပါတယ်။ တချို့တွေက ကောင်းကင်နိုင်ငံမှာ သခင်ယေရှု ပြောသလို ဘဏ္ဍာဆည်းပူးနေတဲ့လူတွေက ကောင်းကင်နိုင်ငံကို စွဲလမ်းကြပါတယ်။ အာမင်။ ကောင်းကင်နိုင်ငံနဲ့ စပ်ဆိုင်တဲ့အရာကို ရှာသလို ကောင်းကင်နိုင်ငံနဲ့ စပ်ဆိုင်တဲ့အရာကို စွဲလမ်းနေတာကို တွေ့ရပါတယ်။ ဒါကြောင့် လောကကြီးမှာ ပညာရှာလို့ ပညာရထားတာကို အံ့ဩစရာ မဟုတ်ပါဘူး။ ရွှေငွေရှာလို့ ရွှေငွေချမ်းသာနေတာကို အံ့ဩစရာ မဟုတ်ပါဘူး။ လောကအရာတွေ ရှာလို့ လောကအရာတွေ ကြွယ်ဝချမ်းသာနေတာကို ကြည့်ပြီးမှ အံ့ဩစရာ မဟုတ်ပါဘူး။ ထိုအရာကို ရှာလို့ ထိုအရာကို ရတာ ဖြစ်တယ်။ သခင်ယေရှု ပြောနေတာလည်း ထိုနည်း၎င်းပဲ။ ကောင်းကင်အရာကို ရှာရင် ကောင်းကင်မှာ ဆည်းပူးရင် ခင်ဗျားတို့ရဲ့ ကျွန်တော် ကျွန်မတို့ရဲ့ စိတ်နှလုံးဟာလည်း ကောင်းကင်နိုင်ငံမှာ စွဲလမ်းနေမှာပဲလို့ ပြောနေတာ ဖြစ်ပါတယ်။ အာမင်။ ဒါကြောင့် ကျွန်တော် ကျွန်မတို့ အားပေးချင်ပါတယ်။ ကိုယ့်ဘာကိုယ် ခွန်အားယူရအောင်၊ ကိုယ့်ဘာကိုယ် တည်ဆောက်ရအောင်၊ ကိုယ့်ဘာကိုယ် အားပေးရအောင်၊ သူတစ်ပါးကို ပြောတာထက်၊ သူတစ်ပါးကို ဟောတာထက် ကိုယ့်အသက်တာကို ကိုယ်အားပေးနှစ်သိမ့်ရအောင်လို့ မိတ်ဆွေတို့ကို ဖိတ်ခေါ်ပါတယ်။ လောကစည်းစိမ်ဟာ၊ လောကအရာဟာ လောကကြီးမှာ ဘယ်လောက်ပဲ ချမ်းသာပါစေ၊ ဘယ်လောက်ပဲ တိုးတက်ပါစေ၊ ဘယ်လောက်ပဲ ကြွယ်ဝပါစေ၊ ဘယ်လောက်ပဲ ဇိမ်ခံနေပါစေ၊ လောကအရာတွေဟာ လောကမှာပဲ ထားခဲ့ရမှာ ဖြစ်ပါတယ်။ ကောင်းကင်အရာဟာ ကောင်းကင်မှာပဲ ထာဝရ စံမြန်းမှာ ဖြစ်ပါတယ်။ အာမင်။ ဒါကြောင့် ဒီနေရာကို ကျွန်တော်တို့ လေ့လာတဲ့အခါမှာ ကျွန်တော် ကျွန်မတို့ စိတ်ပျက်စရာ မဟုတ်ပါဘူးလို့ ကျွန်တော် ခွန်အားယူဖြစ်ပါတယ်။ ကောင်းကင်နိုင်ငံမှာ များစွာသော စည်းစိမ်ကို စုဆောင်းထားသောသူဟာ ကောင်းကင်နိုင်ငံမှာပဲ စွဲလမ်းမှာ ဖြစ်ပါတယ်။ ကောင်းကင်နိုင်ငံမှာ များစွာ စုဆောင်းထားသောသူဟာ ကောင်းကင်နိုင်ငံမှာ စပ်ဆိုင်တဲ့အရာတွေကိုပဲ ရှာ၍ ကောင်းကင်နိုင်ငံမှာပဲ စွဲလမ်းတဲ့အတွက်ကြောင့် လောကအရာတွေကို အဲ့လောက် မက်မောမှာ မဟုတ်ဘူးလို့ ကျွန်တော် ယုံကြည်ပါတယ်။ အာမင်။ လောကကြီးမှာ စောနပြောသလို လောကမှာရှိတဲ့အရာတွေကို ရှာပြီးမှ လောကမှာရှိတဲ့အရာတွေကို စုဆောင်းပြီးမှ လောကကြီးမှာ စိတ်စွဲလမ်းသလို လောကကြီးမှာ စိတ်ရောက်နေသလို ကောင်းကင်နိုင်ငံမှာ စုဆောင်းထားသောသူ၊ ကောင်းကင်နိုင်ငံမှာ ဆည်းဖူးထားသောသူ ကောင်းကင်နိုင်ငံမှာပဲ စွဲလမ်းနေမှာ ဖြစ်ပါတယ်။ အာမင်။ ဒါဆိုရင် ကောင်းကင်နိုင်ငံမှာ ဘယ်လို စုဆောင်းရမလဲ။ ကောင်းကင်နိုင်ငံမှာ ဘယ်လို ဆည်းဖူးရမလဲ။ သခင်ယေရှုကိုယ်တိုင် ရှင်းရှင်းလင်းလင်း ပြောထားတာ တစ်နေရာ ရှိပါတယ်။ ရှင်လုကာ အခန်းကြီး 16 အပိုဒ်ငယ် 9 မှာ ဘယ်လို ရေးထားလဲ။ တဖန် ငါဆိုသည်ကား၊ သင်တို့သည် စုတေးသောအခါ အစဉ်အမြဲတည်သော ဗိမာန်၌ သင်တို့ကို လက်ခံလတံ့သော အဆွေရှိစေခြင်းငှာ မမြဲသော လောကီစည်းစိမ်ကို သုံးဆောင်ကြလော့။ အာမင်။ ဘုရားသခင် နှုတ်ကပတ်တော်အားဖြင့် အားလုံးပေါ် ဘုရားရှင် ကောင်းကြီးပေးပါစေ။ ဒီနေရာမှာ သခင်ယေရှု ဘယ်လိုပြောလဲ။ ကျွန်တော် ကျွန်မတို့ဟာ သေတတ်သော ခန္ဓာ ဖြစ်ပါတယ်။ ကျွန်တော် ကျွန်မတို့ဟာလည်း တစ်နေ့ သေရမှာ ဖြစ်ပါတယ်။ တစ်နေ့ ကျွန်တော် ကျွန်မတို့ သေရတဲ့နေ့မှာ ကောင်းကင်နိုင်ငံမှာ ကျွန်တော် ကျွန်မတို့ကို ဧည့်ခံဖို့၊ ကျွန်တော် ကျွန်မတို့ကို လက်ခံဖို့၊ ကျွန်တော် ကျွန်မတို့ကို ကြိုဆိုဖို့ အလို့ငှာ အဆွေရှိစေခြင်းငှာ မမြဲတဲ့ လောကီစည်းစိမ်ကို သုံးပါ။ လောကီစည်းစိမ်ကို ဘယ်လို သုံးမလဲ။ ပျော်ပါးတဲ့နေရာမှာ သုံးဖို့၊ ပျော်ပါးတဲ့နေရာမှာ ဖြုန်းဖို့၊ အကျိုးမရှိတဲ့နေရာမှာ သုံးဖြုန်းဖို့ ပြောနေတာ မဟုတ်ပါဘူး။ သခင်ယေရှုက သူ့ရဲ့ သာသနာတော်အတွက်၊ သူ့ရဲ့ နိုင်ငံတော်အတွက်၊ သူ့ရဲ့ ဧဝံဂေလိအတွက် မမြဲတဲ့ စည်းစိမ်ကို သုံးဖို့ ပြောနေတာ ဖြစ်တယ်။ အာမင်။ ထိုသို့သုံးသောသူဟာ ကောင်းကင်နိုင်ငံမှာ များစွာဘဏ္ဍာကို ဆည်းဖူးလိမ့်မယ်လို့ ကျွန်တော်ကိုယ်တိုင် ယုံကြည်ပါတယ်။ ဒါကြောင့် မိတ်ဆွေကို ကျွန်တော် နောက်ဆုံးအနေနဲ့ အားပေးချင်တယ်။ လောကအရာတွေကို မချမ်းသာပေမဲ့ နေပါစေ။ လောကအရာတွေ မတိုးတက်ပေမဲ့ နေပါစေ။ ဆင်းရဲပေမဲ့ နေပါစေ။ ကောင်းကင်နိုင်ငံမှာ ဘဏ္ဍာဆည်းဖူးထားသောသူဟာ မင်္ဂလာရှိသောသူ ဖြစ်ပါတယ်။ ထိုသူဟာ ကောင်းကင်နိုင်ငံမှာ ထာဝရ သခင်ယေရှုနဲ့အတူ ချမ်းသာကြွယ်ဝသော အသက်တာနဲ့ စံမြန်းရမှာ ဖြစ်ပါတယ်။ အာမင်။ နှုတ်ကပတ်တော်အားဖြင့် အားလုံးပေါ် ဘုရားသခင် ကောင်းကြီးပေးပါစေ။ အာမင်။